Ladakh Through Ages YouTube channel གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། སངས་རྒྱས་ངེས་ཐུབ་དེ་ནས་ངའི་རྣལ་འབྱོར་གྱི་དབང་ཕྱུག་ཆེན་པོ་གྲུབ་དབང་རིན་པོ་ཆེའི་མཛད་རྣམ་རེ་སྐོར་ལ་བརྙན་ཐུང་གཉིས་ངེ་ཞག་ན་སྤྱན་ལམ་སྙན་ལམ་ལ་ཕུལ་པིན། དེ་བརྙན་ཐུང་ཀུན་ལ་དེ་ནས་བདེན་པའི་མ་མི་མང་པོ་གཟིགས་སོག། དེ་ནས་ལོ་ནང་མ་མང་པོ་སལ་ལ་མཛད་དེ་འདུག། བདེ་མོ་ཚོར། ཨི་ཀ་ན་དད་པ་སྐྱེ་ཅེས་འདུག། ངོ་བོ་སེམས་ལ་ཆགས་ཤེས་འདུག། ཡ་ཁེ་ན་ཕན་ཐོགས་འདུག། དེ་ནས་རྗེས་སུ་ཡི་རང་ཤེས་འདུག་ཞུ་མཁན་ཙོགས་སུ་དེ་ནས་ལྗགས་ལན་མ་མང་པོ་འདུག། དེ་ནས་སབ་སི་ཀ་རའིབ་ཤ་ནང་མ་མང་པོ་མཛད་ཙོག། སྙིང་ཐག་པ་ན་ཐུགས་རྗེ་ཆེ་ངེ་ཞག་ཚང་མ་ལ། དེ་ནས་ཨི་གཞུང་ང་ཁེ་ན་ང་བརྙན་ཐུང་ཅིག་ཆུང་ཅིག་ཉེ་རང་ལེ་ཨི་དྲ་རྒྱ་ངོ་ནི་ཀ་མཐོང་། ཀ་བོ་ཁེ་ན་ཅིའི་སྐོར་ལ་འདུག་ཞུ་ན་ཉེ་རང་ལེ། ང་ཏང་སྐད་ཨིན་ནོག་པ། སྒྲ། སྐད། ང་ཏང་ཅི་ཏོང་ཞིག་ཅིའི་སྐད་ཅིག་ཕིང་ནང་དེ་སྐད་པོ་ཁེ་ན་ལན་ཅིག་བིང་ང་བིང་། ང་ཏི་ཁ་ན་བིང་བིང་འགྲོ། ང་ཏང་སྒྲ་སྙན་ཙོགས་ཤིག་ཅི་ཏོང་ཞིག་ང་ཏང་ལགས་སེ་མིའུ་ཟིག་གི་ཨིན་སི་ཊུ་མེན་ཊ་ཅིག་ཀ་ན་ཕིང་འགྲོ། ཡ་ཁེ་ན་ང་ཏང་དེ་སྒྲ་བིང་མཁན་བི་ཀ་ན་ཁེ་ན་ང་ཏི་མཐའ་འཁོར་ལ། ཡང་ང་ཏི་སྣང་སྲིད་ཨིན་ན་ནེ་ཅར་ཨིན་ན་ཡ་དེ་མེན་ན་ཞུ་ན་ང་ཏི་ཁོར་ཡུག་ཨིན་ན་ཨིན་ཝེ་རོན་མེན་ཊ་ཨིན་ན་ཁེ་ན་ག་ཟུག་ཁྱད་རེ་ཁེ་ན་དེ་སྐད་པོ་ཁེ་ན་ཁྱོང་འདུག་ཟེར་མཁན་པོ་ཁེ་ན་དེ་ནས་བདེན་པའི་མ་བདེ་མོ་ཅོས་སེ་ཁེ་ན་མ་ན་སྟན་ན་མཛད་དེ་འདུག་ག་ལེ། དག་ས་ཙ་ཡིག་ན་ངེ་ཞག་ན་ངེ་ཨི་བརྙན་ཐུང་པོའང་ཨི་ཀ་ངེ་ཞག་ན་གཟིགས་ར་ཕུལ་ཨིན། དེ་ཀ་ན་ང་ཡི་དེའུ་ཡུལ་དུ་ཡོངས་ཉེ་རང་ལེ། དག་ས་ང་ཏང་ད་མ་སྔགས་མང་པོ་ཡོད་ནོག་ཕ་ལ། དཔེར་ན་ད་སྔགས་པོ་ཁེ་ན་རང་བཞིན་ནི་ཁེ་ན་ད་མདོ་ནང་སྔགས་ཟེར་མཁན་པོ་ད་ཁོ་རང་བཞིན་ནི་སྔགས་ཟེར་མཁན་པོ་ང་ཏང་བཛྲ་ཡ་ན་བུ་དྷི་ཛམ་ཞུ་ནང་གསང་སྔགས་རྡོ་རྗེ་ཐེག་པ་ཞུ་ནང་དེའུ་ལའང་སྔགས་སི་ཆོས་ཞུ་ཡ་ནོག། དེ་ནས་སུ་ཏྲ་ནང་དེ་ཚང་མ་ལ་ང་ཏང་མདོ་ནང་སྔགས་ཟེར་མཁན་ཞིག་ཟེར་ནོག། ད་ཨི་སྔགས་པོ་ང་ཅི་ཞུས་སེན་ཟེར་ན། ཨི་སྔགས་པོ་ཁེ་ན་ང་ཏང་མ་སྔགས་མང་པོ་བཏོན་ན་ཟ་ཟ་ནོག། དེ་སྔགས་པོ་ཞུས་སེན་ནོག། དཔེར་ན་ང་ཏང་འཕགས་པ་སྤྱན་རས་གཟིགས་ཀྱི་དེ་ནས་ང་ཏང་ཡི་གེ་དྲུག་མ་ཁེ་ན་ཁོང་ཡི་འཕགས་པ་སྤྱན་རས་གཟིགས་སྒོམ་སེ་བཏོན་ན་ཟ་ཟ་ནོག། ཨོཾ་མ་ཎི་པདྨེ་ཧཱུྃ་ཟེར་རེ། ཡ་དེ་ན་ཙོགས་ལ་ཁེ་ན་ང་ཏང་ཨོཾ་བྷེ་ག་ཛེ་བྷེ་ག་ཛེ་མ་ཧཱ་བྷེ་ག་ཛེ་རཱ་ཛ་ས་མུ་ག་ཏེ་སྭཱ་ཧཱ། ང་ཏང་སངས་རྒྱས་སྨན་བླའི་སྔགས། དེ་ན་ཙོགས་ལ་ཁེ་ན་ང་ཏང་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། རྗེ་བཙུན་སྒྲོལ་མའི་གཟུངས་སྔགས། དེ་ན་ཙོགས་ལ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། དེ་ནས་གུ་རུ་རིན་པོ་ཆེའི་སྔགས། དེ་ཙོགས་ལ་སྔགས་མ་མང་པོ་ང་ཏང་བཏོན་ན་ཟ་ཟ་ནོག་ད། སྐྱོད་པ། སྔན་མའི་དུས་ལ་ཁེ་ན་ཅི་ཡོད་ཀྱག་ཞུ་ན་ང་ཏང་ཁེ་ན་མི་ངུ་ནི་ནང་ང་ཤེར་རྒྱ། ང་ཏང་ནང་པ་སངས་རྒྱས་པའི་ཆོས་ལ་མ་དོ་སྣང་མ་མང་པོ་མ་མཛད་ནང་དད་པ་མ་ཤུགས་ཆེན་ཡོད་དེ་ཨིན་ཐིག། སྔན་མའི་མི་ཚང་མའི་ནང་ང་ཏང་བླ་མ་ངུ་ནི་ནང་དད་པ། ང་ཏང་ཁེ་ན་མ་ཎི་འདོན་ཅེས་སི་ནང་ཁེ་ན་མ་དད་པ་ནང་མོས་གུས། དེ་ན་ཙོགས་ལ་ཁེ་ན་ང་ཏང་ཆོས་ཤིག་ང་ཏང་འདི་ངོ་ཤེས་སུ་འདུལ་དུད་ཅིག་ཐོབ་ནང་དེ་བོ་ཁེ་ན་གོས་ཀ་ཁུ་རེ་ཅི་ཏོང་མཐོན་པོ་བོ་ར་ཛད་ཅེས་སི་དེ་ནས་དོ་ཙོགས་སི་ཁེ་ན་ཆོས་དཀོན་མཆོག་ག་ཁེ་ན་དད་པ། དེ་ན་ཙོགས་ལ་འཕགས་པའི་དགེ་འདུན་ཞུ་ན་དེ་ནས་རྟ་དེ་ཚོ་ཡི་ཀ་ང་ཏང་ཆིབས་སེ་ཡམ་དོན་ལ་སྐྱོད་དེ་ན་ཨ་ན་དགེ་སློང་ཅིག་ལ་ལོང་ལོང་ཅིག་སྐྱོད་དེ་ན། དེ་ཙ་ན་ང་ཞི་མེ་མེ་ངུན་དེ་ནས་བདེན་པའི་དེ་ཀ་ན་སྐྱབས་བབས་སེ་དེ་ནས་ཏི་བི་ཕུལ་ཏེ་ཁེ་ན་ཕྱག་ཕུལ་འདུག་ག་ལེ། དེ་དགེ་འདུན་དཀོན་མཆོག་ག་ཁེ་ན་དོ་ཙོགས་སེ་དད་པ་ནང་མོས་གུས་སྔན་མའི་དུས་ལ་ཡོང་འདུག་ཉེ་རང་ལེ། སྐྱོད་པ་སང་ན་ད་དེ་ཙ་ན་འོ་དེ་དག་སེ་སྔགས་ཀུན་དེ་ཀུན་ལ་ཁེ་ན་དེ་སྔགས་པོ་ཅི་ཨིན། ཅི་དོན་དག་ཨིན། དེ་ན་ཨོཾ་མ་ཎི་པདྨེ་ཧཱུྃ་ཟེར་ན་རེ་ན་རེ་རེ་ཨོཾ་མི་དོན་དག་ཅི་ཨིན། མ་ཎི་དོན་དག་ཅི་ཨིན། པདྨེ་དོན་དག་ཅི་ཨིན། ཧཱུྃ་ངི་དོན་དག་ཅི་ཨིན། དེ་བོ་ཁེ་ན་མ་མཁྱེན་ནང་། ཨི་བོ་ཁེ་ན་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ནང་བླ་མ་ཁྱད་དུ་འཕགས་པ་སུ་མཛད་དེ་ནང་། ང་སང་དྲག་ག་ང་སང་ཁེ་ན་བྱིན་རླབས་ཆེ་ཡ། ང་སང་ཤེས་རྒྱ་ཆེ་ཡ། ང་སང་ཁེ་ན་རྟོགས་པ་མཐོན་པོ་ཡི་མཛད་མཁན་ནི་ཁེ་ན་ཨི་སྔགས་པོ་ཨིན་ནོག། ཨི་བོ་བཏོན་ན་ཁེ་ན་ང་བདེན་པའི་ཨི་ཀ་ན་བྱིན་རླབས་དང་དངོས་གྲུབ་ཐོབ་ཆ་ནོག། ཕན་ཐོགས་ཆ་ནོག། དད་པའི་ཤུགས་པོ་ཁེ་ན་དེ་ཙ་ན་མ་ངད་ཅན་ཡོད་དེ་ནོག། དག་ས་ཅི་སྐྱོད་དེ་ཨིན་ཏེ་འདུག་ཞུ་ན། དག་ས་ཁེ་ན་ཤེས་རྒྱའང་ཁེ་ན་དེ་ཙམ་མ་མང་པོ་མ་ན་མེད་མཁན། ང་ཏང་ནང་པ་སངས་རྒྱས་པའི་ཆོས་ལ་དོ་སྣང་ངང་ཁེ་ན་ཕྲུ་གུ་ནི་མ་མང་པོ་མཛད་ཅེས་སི་མ་ན་དག་ས་ཡོད་ཐིག་མི་འདུག། དེ་ན་ཙོགས་ལ་ཁེ་ན་ཁ་འདོན་དགེ་སྦྱོར་ཟེར་ར་ཙོགས། ཕྱག་མཆོད་མེ་ཕུལ་ཅེས་བསང་གསུར་བཏང་ཅེས། དེ་ཟུག་གི་ཚིར་ཁང་ག་ཟུག་བ་ཁེ་ནང་དེ་ཙ་ན་ཆུང་ཙ་ན་ང་ངུན་ཆུང་ཙ་ན་ཨ་བ་ལེ་ངུན་ཨ་མ་ལེ་ངུན་ཡ་མེ་མེ་ལེ་ཁ་སྐར་ང་ཞི་མེ་མེ་ངུན་མ་ཆོས་པ་བཞུགས་ས་ཡིན། མེ་མེ་ལེ་ངུན་ལྷ་བ་ཛ་དེ་ཆུང་ངུན་ན་མ་ན་བསང་བཏང་ཅེས་གསུར་བཏང་ཅེས། མེ་མེ་ལེ་ཆབ་གཏོར་ས་ལེ་པིན་མ་ཆབ་གཏོར་མ་ར་བ་རོ་བེག་མེ་མེ་ལེ་ཀ་ན་ཚོ་རེ་ཚོ་རེ་ང་ངུན་ལ་ངན་ཇང་ཧ་སོང་སོད་ཉེ་རང་ལེ། དེ་ན་ཙོགས་ལ་ཕི་ཏོག་དེ་ནས་བར་ཆད་རྣམ་སེལ་སི་ར་ཛད་ཅེས་སྒྲོལ་མ་སྐྱོར་ར་ཛད་ཅེས། དེ་ནས་སྒྲོལ་མའི་སྟིང་ན་འོ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་ཟེར་སྔགས་མ་མང་པོ་བསག་ག་ཛད་ཅེས། ཡ་སྔ་ཏོག་སྔ་མོ་ན་ལངས་སེ་ན་དེ་ནས་རྐང་ལོག་མ་བཏོན་ཅེས། དེ་ནས་རྗེ་བཙུན་འཇམ་པའི་དབྱངས་ཡིན་ནས་གཟུངས་སྔགས་ཨོཾ་ཨ་ར་པ་ཙ་ན་དྷཱིཿ་དྷཱིཿ་ཟེར་བཏོན་ཅེས་ཏོ་ཙོགས་སི་མ་སྔགས་མང་པོ་དེ་ནས་བཏོན་ན་ཛད་འདུག་ཨ་ལེ། ཡིན་ནའང་དག་ས་ཁྱེད་ན་ཕྲུ་གུ་ཚང་མ་ད་དེ་ཙམ་ཞིག་དེ་སྔགས་ནང་བཏོན་ཅེས་ན་དེ་ཚང་མ་ང་ག་ཟུག་བ་སྔན་མེ་དུས་ལ་ཁྱེད་ན་ཕྲུ་གུ་ངུན་ལ་ང་ཏང་སློབ་སྦྱོང་བཏང་ང་པིན། ཨ་བ་ལེ་ནང་ཨ་མ་ལེ་ངུན་ནི་མེ་མེ་ལེ་ཨ་བི་ལེ་ངུན་ནི་དེའོ་མ་ལུས། དེ་ནང་མཉམ་པོ་མཉམ་པོ་ཁྱེད་ནང་ཨི་སྔགས་ཟེར་མཁན་ནང་ཨི་མ་ཎི་བཏོན་ཅེས་ནང་ཨི་ཚང་མའི་ཀ་ན་ཁྱེད་ནང་ཅི་གཏོང་ཞིག་གི་ཕན་ཐོགས་ཤིག་ཡོད་ད་ཧེ་བསམ་སེ་སེམས་ལ་ང་ཏང་ཁྱོག་ཐོང་ན་ཆུང་ངུའི་སེམས་ལ་ཁྱེད་ནང་རྣམ་རྟོག་སང་ཁྱེད་ནང་མ་མང་པོ་ཡོད་དེ་འདུག་ག་ལེ། ཡ་དེ་ན་ཙོགས་ལ་ཁྱེད་ནང་དུས་སི་འགྱུར་བ་ཡིན་ནོག་ད། དུས་སི་འགྱུར་བ་ནང་མཉམ་པོ་བདེན་པའི་དེ་ནས་ང་ཏང་དང་པོ་ད་ཆོས་ལ་དོ་སྣང་མི་མཛད་ཅེས། གཉིས་པ་ཁྱེད་ནང་དེ་ནས་དད་པ་ནང་དམ་ཚིག་པོ་ཁྱེད་ནང་ཙ་པིག་ཉུང་ངུན་སྐྱོད་དེ་ཡིན་ན་བསམ་ཅེས་རྣམ་རྟོག་ཆ་ཅེས་འདུག་ང་ཏང་། སྐྱོད་པ་ཨི་དག་ས་ང་ཞུ་ཀ་ནས་སྙན་ཐུང་བི་ན་དེའོ་སྟན་ནས་འདུག་པ་ཉེ་ན་ལེ། ང་ཏང་སྒྲ་སྣ་ཚོགས་སི་ཁྱེད་ནང་ང་ཏི་ཁོར་ཡུག་གི་ནང་ང་ཏི་ཐ་དོ་ཐ་མ་ངུན་ལ་ང་ཏི་ལུང་སྤོ་ངུན་ནི་ནང་དེ་ནས་འགྱུར་བ་མི་འདྲ་མི་འདྲ་ཁྱོང་། ཏ་རང་ཞུ་རུག་པ་ང་ཏང་ཨ་ཟུག་ཡིན་ན། ཡ་དེ་ན་ཙོགས་ལ་ང་ཏང་བའི་བྲེ་ཤན་ཞུ་རུག་པ་ཨིང་ལིཤ་ཡིན་ན། ང་ཏང་དཔེར་ན་རྡོའི་རྫིང་ཞིག་ན་རྡོ་ཆུང་ངུན་ཅིག་འཕངས་སྟངས་ན། དེ་རྡོ་འཕང་མཁན་བོས་པ་སེ་དེ་ནས་ཀིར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 ་ལ་ཁྱེད་ནང་པད་ཁོ་རང་མེན་ཏོག་ཙོགས་ལ་ཨི་ཟུག་ཨི་ཟུག་ཨི་ཟུག་རྒྱས་སེ་རྒྱས་སེ་རི་པལས། ང་ཏང་རྒྱས་སེ་ཆ་མི་འདུག་ཨ་ལེ། འོ་དེ་ན་ཙོགས་ལ་ཁྱེད་ན་ཨི་ང་ཏང་ཁ་ན་ཟེར་མཁན་ནི་སྒྲ། ལུང་སྤོའི་ནང་ང་ཏང་ཕུད་ད་ཅིག་ང་ཏང་སྤྱན་ན་ག་ཟུག་བ་དེ་རྡོ་ཆུའི་ནང་བཏང་ན་དེ་ན་ཆུའི་ནང་ཀིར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 ་ལ་ཁྱེད་ན་རི་པལ་ཆགས་མཁན་ཙོགས་མ་གཟིགས་ནང་རང་བཞིན་ནི་ལུང་སྤོའི་ནང་དེ་ན་ཙོགས་སི་ཁྱེད་ན་རི་པལ་ནང་བའི་བྲེ་ཤན་ནང་སྣ་ཚོགས་ཤིག་ག་ཟུག་ང་ཏང་སྤེ་ར་མོལ་ལེ་དེ་ན་ཙོགས་སི་ཁྱེད་ན་དེ་ན་འགྱུར་བ་ཁྱེད་ན་ང་ཏི་ཁོར་ཡུག་གི་ནང་ང་ཏི་མཐའ་འཁོར་རི་ནང་ང་ཏང་ལུང་སྤོའི་ནང་ང་ཏི་སྣང་སྲིད་དི་ནང་ཡོང་ཐིག་འདུག་ཨ་ལེ། སྐྱོད་པ་ས་ད་དག་ས་འོ་དེ་སྔགས་ཞུ་མཁན་པོ་ང་ག་ཟུག་གི་སྔགས་ཤིག་ཡིན་ནང་། དེ་སྔགས་ཀུན་སངས་རྒྱས་ཤཱཀྱ་ཐུབ་པ་ཁོང་རང་མཛད་མཁན་ཡིན་འགྲོ། ཡ་ང་ཏང་གསང་སྔགས་རྡོ་རྗེ་ཐེག་པའི་ལུགས་ཟེར་ན་སངས་རྒྱས་ཤཱཀྱ་ཐུབ་པ་ཁྱེད་ན་བླ་མ་རྡོ་རྗེ་འཆང་ཞུ་ནོག་བཛྲ་དྷ་ར། དེ་ནས་ཁོང་ངི་མཛད་མཁན་ཡིན་འགྲོ། ཡ་དེ་སྟིང་ན་ཡང་སངས་རྒྱས་སི་རྗེས་འཇུག་མཁས་པ་ཚང་མ་དགྲ་བཅོམ་པ་ཚང་མ་དེ་ནས་བྱང་ཆུབ་སེམས་དཔའ་ཚང་མ་མཛད་མཁན་ཡིན་འགྲོ། ཡ་ཁྱེད་ན་ང་ཏང་རྒྱ་གར་རི་ན་ཡིན་འགྲོ། ཡ་རྒྱ་ནག་གི་ན་ཡིན་འགྲོ། ཡ་ལ་དྭགས་ལ་ཡིན་འགྲོ། ཡ་བོད་ལ་ཡིན་འགྲོ། བླ་མ་སྐྱེས་ཆེན་དམ་པ་ཚང་མ་མཛད་མཁན་ཡིན་འགྲོ། ཐུགས་ལ་འཁྲུངས་མཁན་ནང་དེ་ནས་ཁོང་ཁྱེད་ན་མ་དེ་ཀ་བརྟག་དཔྱད་མང་པོ་མཛད་དེ། དེ་ནས་སྤེ་ར་མ་མང་པོ་སྔགས་སི་ལུགས་སི་ན་སྡུམ་ཁྱོང་སི་ནང་ཆུང་ངུན་ཅིག་མཛད་ཆ་ནང་ཅིག། དེ་ནས་དེ་ཆུང་ངུན་པོ་ཁྱེད་ན་ང་ཏང་སྒྲ་དག་པོ་ན་མཉམ་པོ་ང་ཏང་བཏོན་ན་བསགས་ན་ལྷོག་ན། དེ་ཀ་ཁྱེད་ན་ཁོང་གི་ཐུགས་ལ་འཁྲུངས་མཁན་ཁོང་གི་མཛད་མཁན། དེ་ནས་ཨ་སིལ་ལ་ཁྱེད་ན་ཡང་གཞན་མ་ཅིག་ཅིག་རྣམ་ཅོག་ན་ཚོར་ན་དེ་ན་ཁྱེད་ན་ཁྱད་མ་བཟང་པོ་སླེབས་ཆ་ནང་། ཡ་ཁྱེད་ན་ང་ཏི་ལུང་སྤོའི་ན་ཆ་ནང་སུ་སེམས་ཅན་གྱི་ཚོར་ནང་དེ་ཀ་ན་ཁྱེད་ན་དེ་ནས་ང་ཏི་སེམས་སི་ན་འགྱུར་བ་ཐེབས་ཐུབ་ཆ་སི་ཁྱེད་ན་ཡང་ནུས་པ་ཡོད་མཁན་ནང་། ཡ་དེ་ན་ཙོགས་ལ་ཁྱེད་ན་ང་ཏང་སེམས་མི་བདེ་བ། སེམས་སེར་ཁ་ཡོད་མཁན། སེམས་ལ་ཁྱེད་ན་རྣམ་རྟོག་ཡོད་མཁན། སེམས་ལ་དགྲ་ལངས་སེ་ཡོད་མཁན་ཀུན་ལ་ཁྱེད་ན། དེ་ནས་དེ་སྔགས་སི་ཅིག་ཅིག་དོན་གཞན་མའི་གི་དོན་ན། ཡ་རང་གི་དོན་ན། ཡ་དེ་འོང་ཞིག་ན་ཚོར་ན། དེ་ནས་དེ་ང་ཏི་སེམས་འཁྲུགས་སེ་ཡོད་མཁན་ནང་སེམས་མ་བདེ་ཡོད་མཁན་ནང་། སེམས་སི་ན་དགྲ་ལངས་སེ་ཡོད་མཁན་ནང་དེ་ཚང་མ་ཁྱེད་ན་མེད་མཁན་སོང་སེ། དེ་ནས་ང་ཏང་བདེ་བ་ནང་ཞི་བདེ་ཐོབ་ཆ་སི་ཁྱེད་ན་ནུས་པ་ཡོད་མཁན་ནི་ཡིན་ཐིག་འདུག་བ་ལེ། ཨི་སྔགས་ཚང་མ་ལེ། དེ་བོ་ག་ཟུག་ནུས་པ་ཡོད་དེ་ནོག་ཞུ་ན། ཨི་སྙན་ཐུང་བོ་ལ་ངེད་ཅག་ན་གཟིགས་ས་ཚར། ཨི་སྙན་ཐུང་མི་ན་ཅི་འདུག་ཞུ་ན། མི་ཅིག་ཅིག་ཁྱེད་ན་མ་ཏ་བག་ ལྟ་བ་ཞུ་ན་ང་ཏང་ལྷ་ང་མ་ཆེན་མོའི་ཁ་དེ་ནས་ང་ཏང་པད་མ་འཕང་མཛད་འདུག་ཡིན་ན་ལེ། དེ་ནས་དེ་པད་མ་འཕངས་སེ་སྟིང་ན་དེ་ནས་དེ་ཐ་མ་ལ་ཁོ་ཁེ་ནང་ཀོན་ཊྲོལ་ཏ་རི་ཀེ་སེ་ཟེར་ཆ་མེད་ན་ང་ཏང་དེ་ནས་ཁོང་རང་མ་ན་ཨ་ཟུག་ཀ་དར་ནང་མཉམ་པོ་མ་ཨ་ཟུག་ནང་མཉམ་པོ་དེ་ནས་སྐད་ཕིང་བཅུག་འདུག་ཨ་ལེ། ཅི་གཏོང་ཞིག་ན་བྲ་སེ་ལྷ་ང་བྲ་སེ་སྐད་ཕིང་ང་ཅིག་དེ་ནས་དེ་སྐད་པོ་ཁེ་ནང་ཁོང་ངི་ཆོ་ཕིང་ཀ་ནི་དེ་སྐད་པོ་ཤི་ཆ་རུག་ཞུ་ན་དེ་པད་མ་ཚང་མ་ཁེ་ནང་འཕར་འདུག་ཡིན་ན་ལེ། བའི་བྲེ་ཤན་ཞུ་ཡ་ནོག་པ་ད། དེ་པད་མའི་རྡུལ་ཚང་མ་རྡུལ་ཕྲན་ཚང་མ་ཁེ་ནང་འཕར་འདུག་འཕར་རེ་ནང་ག་རུང་ས་བོ་ཤ་ཆ་ཞིག་ཤ་ཆ་ཁོ་རང་ཨི་ཟུག་མ་ཆ། དེ་ནས་ང་ཏང་ཁེ་ནང་མེན་ཏོག་ཙོགས་ཉི་མ་ཙོགས་སྐར་མ་ཙོགས་དེ་ཟུག་མ་ན་མ་ན་མི་འདྲ་མི་འདྲ་ཁེ་ནང་དེ་ཨ་ཟུག་པོ་པད་མ་ཚང་མ་ལ་ཁེ་ནང་དེ་ནས་ང་ཏང་འགྱུར་འདུག་ག་ལེ་ལྷ་ངའི་ཁ། སྐྱོད་པ་སང་ན་དེ་དོན་དག་ཏུ་སོང་། དེ་སྐད་པོ་ཁེ་ནང་ང་ཏང་བདེ་མོ་ཅོས་སེ་ང་ཏང་ཕིང་བཅུག་པ་ཉན་ན་དེ་སྐད་པོ་ཁེ་ནང་དེ་པད་མ་ཚང་མའི་ཀ་ཁེ་ནང་འགྱུར་བྱ་འདུག་ཡང་། འགྱུར་བྱ་ག་ཟུག་འདུག་ཟེར་ན་འགྱུར་བྱ་མ་བདེ་མོ་འདུག་སྐར་མ་ཙོགས་འདུག་མེན་ཏོག་ཙོགས་འདུག་དེ་མིན་ན་ཁོ་ང་ཏང་ཡིན་ན་ཟོ་ཏ་རང་པ་རང་ཏ་རང་པ་རང་ཟེར་བཅུག་བཏང་ན་ཁོ་པད་མ་ཕར་ཕར་རེ་ན་ཁ་ཅིག་བེ་ཆ་བུ་ཆ་ནོག་ཡོག་ག་ཁ་ཅིག་ཁེ་ན་ཁག་རེ་ཡ་སྤུང་ཆ་ནོག་ཁག་རེ་ཡ་མེད་མཁན་ཆ་ཆ་ཙོགས་སི་ནོག་པ། ཡོད་པ་ཨི་མི་ན་དེ་ཁྱུད་པོ་འདུག་ཡིན་ན་ལེ། དེ་སྐད་པོ་དེ་ཟུག་ཞིག་ཕིང་བཅུག་པ་ཉན་འདུག་ཁོ། དེ་སྐད་པོ་ཕིང་མཁན་པོ་བ་ཚེ་དེ་པད་མ་ཚང་མ་ཡ་ནི་མ་ཆ། དེ་ནི་མ་བདེ་མོ་བདེ་མོ་དེ་ནི་དེ་ལ་ཁེ་ནང་ཉི་མ་ཉི་མའི་གཟུགས་ནང་དེ་ནི་སྐར་མའི་གཟུགས་ནང་མེན་ཏོག་གི་གཟུགས་སོགས་དེ་ཟུག་དེ་ལྷ་ངའི་ཀ་ཆགས་འདུག་ག་ལེ། ངེད་ཅག་ན་ཨི་ཟུག་པོ་གཟིགས་ས་ད། དེ་ཁྲིད་ན་ང་ཅི་དེ་ཀ་ན་ཁེ་ན་ངའི་སེམས་ལ་ཅི་ཧ་གོ། ངའི་སེམས་སི་ན་ཅི་འཁོར་དེ་ངེད་ཅག་ང་སྟིང་ན་ཞུ། སྐྱོད་པ་སང་ན་ཨི་བརྙན་ཐུང་ཆུང་འདི་ཀ་ན་ག་མིས་ཁེ་ནང་ཁོ་ཁེ་ནང་རྒྱུས་ཡིན་ནོག་ངེ་ན་ལེ་ག་སྐད་པོ་ཕིང་ན། དེ་པད་མ་ང་ཏང་ལྷ་ངའི་ཀ་བཏང་སོད་ཀ་ནེ་པད་མའི་ནང་ག་ཟུག་དྲུག་སྒྲ་ཞིག་ཡིན། དེ་དོན་དག་པོ་ཁེ་ནང་ཁོ་ཁེ་ནང་སྐད་སྣ་ཚོགས་བསྒྱུར་ར་ཤེས་ཟེར་ཀྱག་ཁོ་དེ་སྐད་པོ་དེ་སྒྲ། དེ་ནས་དེ་ཀ་ན་དོན་ནས་ནོག་བིང་བཅུག་སེ་ནོག་ག་ཀ་ན་ཁེ་ནང་ཨི་སྐར་མ་ཙོགས། ཉི་མ་ཙོགས། མེན་ཏོག་ཙོགས། དེ་ཟུག་ཆོ་ཅག་སེ་ཉེ་རང་ནི། དེ་དོན་དག་ཡོད་སོང་། ང་ཏིའི་ཞལ་ན་བིང་ཀ་ནི་སྐད་པོའང་སྒྲ། ང་ཏང་འོ་ན་ང་ཏང་དགེ་བའི་ཆོས་ནང་སྡིག་པའི་ཆོས་ནང་དེ་བོ་ཁེ་ནང་ལུས་ངག་ཡིད་ཚང་ཀའི་ཀ་ན་ཁེ་ནང་ཆོད་མོལ་ལེ་ནོག་ལུས་གཟུགས་པོ་སྐྱོད། ངག་པོ་ཁེ་ནང་ང་ཏང་ཞལ་ཏ་སྐྱོད། ཞལ་ན་བིང་ཀ་ནི་སྒྲ་སྐད་པོ། ཡིད་ད་ང་ཏང་སེམས་སྐྱོད། སྐྱོད་པ་གལ་ཏེ་བདེན་པས་དེ་ནི་ང་ཏང་ཁེ་ནང་ཞལ་ཏ་བདེ་མོ་ཅོས་སེ་ས་ལ་ཉན་ཅེས་སི་ང་ཏི་ནང་ཁེ་ནང་དེ་ཁྱུད་པོ་ཡོད་ན། དེ་ཤེས་པ་ཡོད་ན། དེ་ཤེས་རབ་པོ་ཡོད་ན། དེ་ནས་ང་ཏི་ཞལ་ན་བིང་ཁན་ནི་སྐད་པོ་ལ་ཁེ་ནང་འབྲུག་སྒྲ་ཞིག་ཡོང་ཆ་ནོག་པ་ལེ། དེ་བོ་ཕི་ལོག་སོང་སེ་སྟིང་ན། དེ་ནས་དེ་འབྲུག་སྒྲ་སྤང་ཁེ་ནང་སྙན་པོ་ཡོད་ན་སྙན་པོ་འབྲུག་སྒྲ་ཡོང་ཆ། ཞལ་ལྟ་རྩོག་པེག་མོལ་ལེ་ཡོད་ན་དེ་ལ་རྩོག་པོ་འབྲུག་སྒྲ་ཡོང་ཆ། དེ་བོ་ད་ཁོང་ང་ཏང་ཚང་མ་མཁྱེན་མཁྱེན་པ་ནོག། ང་ཏང་རི་རི་ཡ་སྐྱོད་དེ། དེ་ནས་ང་ཏང་ཧྲག་པའི་སྐད་ཕིང་ན་ཀྲག་ཀྲག་ཀྲག་ཞུ་ན་ཨ་ན་ཨི་བོ་ལ་ཧྲག་པའི་སྐད་བྲག་ཆལ་སྐྱབས་སེ་ཞུ་ཆ་མེད་ན་ཨི་ཀོ། ཡང་ཚོགས་ལ་ང་ཏང་ཁེ་ནང་མ་འདབ་ཆགས་བདེ་མོའི་གསུང་སྐད་སྙན་པེག་ཕིང་ན་དེ་ནས་དེ་བོའང་དེ་ན་ཨ་ན་ཨི་བོ་ལ་ཡོང་ཆ། ང་ཏང་ཁྱི་ལྷན་མོ་བ་སེ་ཝའོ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 ་ཟེར་མུག་ན་དེ་ནས་ཨ་ན་བྲག་ཆལ་བོའང་ཁེ་ནང་དེ་ནས་ཝའོ་ཝའོ་ཟེར་ཁྱིས་མུག་ག་ནོག་པ་ལེ། འོ་དེ་ན་ཙོགས་ཤིག་ཁེ་ནང་ག་ཟུག་ཞལ་ཏེག་ང་ཏང་ཡི་ཁ་ན་བིང་ངེ། དེ་ན་ཙོགས་ལ་ཁེ་ནང་ང་ཏང་སྤྱི་ཚོགས་སི་ནང་འབྲུག་སྒྲ་པོ་ཁེ་ནང་དེ་ན་ཙོགས་ཤིག་ང་ཏང་ལོགས་སེ་སླེབས་པ་ནོག་པ་ལེ། ད་དེ་བོ་མེད་ན། དེ་ནས་ང་ཏང་དེ་བོ་ད་མཐོང་མཁན་ཚོར་མཁན་ནི་ཞལ་ལྟ་སྐྱོད། ང་ཏང་ཁ་ན་ཅི་གཏོང་ཞིག་བིང་ན་དོ་ལ་འབྲུག་སྒྲ་ཞིག་ཡོང་ང་ནོག། དེ་བོ་ང་ཏང་ཚོར་བ་ང་ཏང་ཧ་གོ། འབྲུག་སྒྲ་སོ་རྒྱལ་ལེགས་བིང་ཡ་མ་བིང་ཟེར་ནི། མ་བིང་ནང་ཁོ་རང་ང་ཏང་ཅི་ཞལ་ཏེག་མོལ་ནང་ཁ་འདོན་དགེ་སྦྱོར་ཅི་མཛད་ནང་ཅི་མཛད་ནང་ཞལ་ལྟ་བཟང་པོ་ཁེ་ནང་ང་ཏང་ཧུང་སྤེ་ན་ཕུད་ན། ཁོ་རེ་ཁོ་རེ་དེ་བོ་ཤེས་དེ་བོ་ལ་འབྲུག་སྒྲ་བཟང་པོ་ཁེ་ནང་ང་ཏང་ངོ་ལ་སླེབས་ཀྱག། ཞལ་ལྟ་ངན་པེག་རྩོག་པེག་ངག་འཁྱལ་ཅིག་ཡིན་འགྲོ། ཚིག་རྩུབ་ཡིན་འགྲོ། ཕྲ་མ་ཡིན་འགྲོ། རྫུན་ཡིན་འགྲོ། རྫུན་ཕྲ་མ་ཚིག་རྩུབ་ངག་འཁྱལ་ང་ཏང་ངག་གི་སྒོ་ན་དེ་སང་ཀ་ཁེ་ན་སྡིག་པ་བསགས་བྱ་སི་རྒྱུ་ཡིན་ནོག་པ་ལེ། འོ་དེ་རྫུན་ཕྲ་མ་ཚིག་རྩུབ་ངག་འཁྱལ་ཙོགས་སི་ཁེ་ནང་ཞལ་ལྟ་ཕི་ལོག་ག་སལ་ན་དེ་བོ་ལ་དེ་རིང་དག་ས་འབྲུག་སྒྲ་སྤང་ཁེ་ནང་དེ་ན་ཙོགས་ཤིག་ཡོང་ཆ་ཟིན་ནོག་པ་ལེ། སྐྱོད་པ་ངས་སྔགས་སི་སྐོར་ལ་ཞུས་པིན། ད་ཨི་སྔགས་ངུ་ནི་བདེན་པའི་དེ་ནས་ང་ཏང་སྔགས་པོ་དང་པོ་ད་ཁེ་ན་སྒྲ་དག་པོ་ན་སྙན་པོ་ང་ཏང་ཏོ་ན་ཉན་ན་ཡ་ཁེ་ན་ང་ཏང་སྔགས་བླ་མ་སྐྱེས་བུ་དམ་པ་ཚང་མ་ན་ཞུས་ན། ཡ་ཁེ་ན་བླ་མ་སྐྱེས་བུ་དམ་པ་ཚང་མ་ང་ཏི་ཕི་ཡ་སྔགས་ས་ག་མཛད་ན་མོལ་ལ་མཛད་ན་གསུང་ང་མཛད་ན། དེ་ནས་དེ་སྔགས་གསུང་ཁེ་ན་ང་ཏང་དད་པ་ནང་མོས་གུས་ཡོད་ན། དེ་ནས་སངས་རྒྱས་ཤཱཀྱ་ཐུབ་པ་ཡིན་འགྲོ། བླ་མ་རྡོ་རྗེ་འཆང་ཆེན་པོ་ཡིན་འགྲོ། བླ་མ་ཏི་ལི་པ་ཡིན་འགྲོ། ནཱ་རོ་པ་ཡིན་འགྲོ། དེ་ཙ་ནི་ཁོ་རང་གྲུབ་ཐོབ་ཧ་ལ་ཤ་བསམ་གྱིས་མི་ཁྱབ་པ་ཁེ་ན་ཚང་མ་ཡིན་འགྲོ། ང་ཏི་བོད་དི་གྲུབ་ཐོབ་ཚང་མ་ཡིན་འགྲོ། ཡ་ཁེ་ན་དགྲ་བཅོམ་པ་ཚང་མ་ཡིན་འགྲོ། ཨ་ར་ཧ་ཚང་མ་ནོ། སངས་རྒྱས་སི་རྗེས་འཇུག་གུན་ནི་སྟིང་ན་མཛད་མཁན་ཡིན་འགྲོ། ནཱ་ལེནྡྲའི་ཁེ་ན་མཁས་པ་ཚང་མ་མཛད་མཁན་སུ་མཛད་དེ་ཡིན་ནང་དེ་སྔགས་གུན་ནི་ན་དེ་ནས་ཁོང་གང་བྱུང་མང་བྱུང་ང་ཆོན་ལ་ཨོཾ་མ་ཎི་པདྨེ་ཧཱུྃ། ཨོཾ་བྷེ་ག་ཛེ་བྷེ་ག་ཛེ་མ་ཧཱ་བྷེ་ག་ཛེ་རཱ་ཛ་ཧམ་བུ་ག་ཛེ་སྭཱ་ཧཱ། ཡ་དེ་ན་ཙོགས་ལ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཡ་དེ་ན་ཙོགས་ལ་ཁེ་ན་ཆུ། ཨོཾ་ན་མ་ཧ་རི་ཡ་གྲཱི་བ་ག་རུ་ཌ་ཧཱུྃ་ཕཊ། ཏུ་ཙོགས་སི་སྔགས་ཚང་མ་གང་ཐད་ཐད་ཅི་ཡ་ཁ་ཏྲ་ཏྲ་ལ་ཁེ་ན་ཅི་ཅི་མོལ་བཏང་མཁན་ཡང་འདི་ཟུག་མིན་ཀྱག། རྟོགས་པ་མཐོན་པོའི་བླ་མ་ན་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་མ་མང་པོ་འདི་ཀ་ཐུགས་བསམ་ས་ལེ་མ་མང་པོ་འདི་ཀ་ཁེ་ནང་དེ་ནི་བརྟག་དཔྱད་མཛད་དེ། དེ་ནི་ཁོང་གི་ཐུགས་ལ་འཁྲུངས་མཁན་ནི་ཨི་སྔགས་ལ་སྔགས་བཏོན་པ་ཙམ་གྱིས་རེ་ནང་རེ་རེ་ཁེ་ནང་དེ་ནི་ང་ཏི་ཁོར་ཡུག་ནང་སྣང་སྲིད་ནང་དེ་ནི་ང་ཏི་ཐ་དོ་ཐ་མ་ཚང་མ་ནང་དེ་ནི་སེམས་ཅན་ཐམས་ཅད་ནང་དེ་ནི་དེ་ན་འགྲོ་བ་རིགས་མིའི་ཁེ་ནང་ལུས་ངག་ཡིད་གསུམ་དེ་ནང་སེམས་ཉིད་ལ་བདེ་བ་ཐོབ་ཅེས་ནང་ལུས་ཀྱི་ནད་དག་ཅེས་ནང་དེ་ནི་རང་ནང་ཁེ་ནང་བྱང་ཆུབ་ཀྱི་སེམས་སྐྱེ་ཅེས་ནང་བྱང་ཆུབ་ཀྱི་སེམས་འཕེལ་ཅེས་ནང་དེ་ནི་ཤེས་རབ་འཕེལ་ཅེས་ནང་འདི་ཟུག་གི་ཁེ་ནང་མ་ནུས་པ་ཅན་ནི་ཁེ་ནང་ཨི་སྔགས་ངོ་ནི་ཀྱག་ནི་རང་ནི། དེ་ཕི་ཁེ་ནང་ང་ཏང་ཟག་སེ་ཙམ་ཅིག་སྔགས་ཡོད་ནང་དང་པོ་ད་དེ་སྔགས་པོ་ལ་ཁེ་ནང་དད་པ་དང་མོས་གུས་མཛད་དགོས་ཤེས། གཉིས་པ་ཁེ་ནང་དེ་སྔགས་པོ་ང་ཏང་ན་ཟ་ན་ང་ཏང་བཏོན་ན་དེ་ནི་སྒྲ་དག་པོ་ཡོང་དགོས་ཤེས། དག་ས་ང་ཏང་ཙ་པིག་གི་ཨི་སྔགས་ནང་དེ་ཚང་མ་སཾསྐྲྀ་ཏའི་སྐད་ཡིན་ཐིག་འདུག་ག་ལེ། དེ་ནི་ང་ཏང་བོད་པ་ངུན་ལ་དྭགས་དང་ལྡོང་ལ་རེ་ན་སྒྲ་དག་ཐིག་འདུག། དཔེར་ན་བ་ཛར་ཟེར་བཏང་འདུག་པ་ལ་བཛྲ་ཡིན་ཐིག་འདུག་པ་རང་བཞིན་ནི། ང་ཏང་ད་ཟུག་ཟེར་ན་མ་ཡང་སྤེ་ར་མང་སེ་རོམ་པོ་ཆེན་ཅང་མ་ཤེས་མཁན་ནི་མི་ཡིན་ནོག། ང་ཏང་ད་ཡིན་ན་ཟོ་སྒྲ་ཆ་དེ་ དད་པ་རོམ་པོ་ན་ཡ་བསམ་པ་བཏང་ན། ཏེ་ན་ཙོགས་ལ་ཏེ་འོ་ཏེ་སྒྲ་གུན་ཁེ་ན་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་ར་ཙོགས། ཨོཾ་མ་ཎི་པདྨེ་ཧཱུྃ། ཀ་ཟུག་གི་སྔགས་ཤིག་བཏོན་ན་ཙ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ད་དོ་ལ་ཁེ་ན་དག་པོ་ནང་དད་པ་ནང་མོས་གུས་ནང་མཉམ་པོ་བཏོན་ན། ཏེ་ནེ་ཏེ་ཀ་ན་ཁེ་ན་ཅི་བསམ་དོན་ན་འགྲུབ་ཅེས། ཏེ་ནེ་རང་གི་ནད་ངན་མུ་གེ་ན་བྲལ་ཅེས། ཏེ་ནེ་བྱིན་རླབས་སེམས་ལ་བྱིན་རླབས་འཇུག་ཅེས། ཧོ་ཆོས་སུ་འཇུག་ཅེས། ཆོས་ལམ་དུ་ཆ་ཅེས། ལམ་འཁྲུལ་བ་སེལ་ཅེས། དོ་སང་འཁྲུལ་བ་ཡེ་ཤེས་སུ་འཆར་ཅེས། མངོན་པར་རྫོགས་པ་སངས་རྒྱས་ཅེས་སང་ཡང་ཐབས་མ་མང་པོ་ཡོད་འགྲོ་བསམ་མེད་ན་ང་ཨི་ཨ་ཟུག་གུན་ནི་མཛད་དེ་ཨིན་ནོག། ད་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་དང་བླ་མ་སྐྱེས་བུ་དམ་པ་ཚང་མ་སྔགས་ཚང་མ། ཏེ་ན་ང་རག་ལ་སེ་ངེད་ཅག་ཚང་མ་ཨི་ཡོ་ཞུ་ཅེས་དང་མཉམ་པོ། ཏེ་ནེ་ང་ཏེ་ཟུག་གི་དགེ་སློང་ཞིག་ནང་མཇལ་ཉེ་ན་ལེ། ག་དགེ་སློང་གུན་ལ་ཁེ་ན་ཏེ་ནེ་བདེན་པའི་སི་ཊེཇ་བཞི་པ་ཁེ་ན་ཀེན་སར། ཕོ་བའི་ཀེན་སར་ཁོང་ང་ཡོད་དེ། ཏེ་ནེ་ཁོང་ཁེ་ན་ང་ཏང་སའུཐ་ཨིན་ཌི་ཡ་སྐྱོད་དེ་ཌོག་ཊར་ལ་སྟན་ན་མཛད་དེ་ཐག་བཅད་དེ་ཁེ་ན་ཡོད་ཁེ་ན་ཀེན་སར་ཨིན་ནོག། ཅང་ཅོ་ཐབས་མི་འདུག་ད། ད་ཁོ་ཅི་ཟ་ནང་ཟ་བཅུག་ཅི་འཐུང་ནང་འཐུང་བཅུག་ཁོ་སྐྱིད་པོ་ཅོས་ཏེ་བདེ་མོ་ཅོས་ཏེ་འདུག་བཅུག་ཟེར་རེ་ལོག་སེ་བཏང་སེ་སྟིང་ན། ཏེ་ནེ་ཁོང་ང་ཁེ་ན་ད་བླ་མ་མ་སྐྱེས་བུ་དམ་པ་ཆེན་མེག་ག་འོ་ནི་མཚན་ལ་ཁེ་ན་མང་ཆེ་ཁེ་ན་ང་མ་མང་པོ་ཚོར། ང་ཏང་སའུཐ་ཨིན་ཌི་ཡ་བཞུགས་ཁན་ནི་གྲྭ་པ་མང་པོའི་གང་ཚོར་ཡང་གྲྭ་པ་རེ་གང་ཚོར་བོད་པ་རེ་གང་ཚོར་ཨི་ཟུག་མི་རེ་ནང་ཚོར། རྒན་ཉི་མ་ཞུ་ཁན་བོ་ཁེ་ན་ཏེ་ནེ་གྲུབ་ཐོབ་ཅིག་ཞུ་ནང་མ་བླ་མ་སྐྱེས་བུ་དམ་པ་ཆེན་མེག་ཏེ་ནེ་ཁོང་གི་སྔགས་སི་ཀ་ཁེ་ན་སྔགས་སལ་ལ་མཛད་དེ། ཏེ་ནེ་མ་ནད་པ་མང་པོའི་རྒྱལ་བཅུག་འདུག་ཟེར་རེ། ཨི་དགེ་སློང་པོ་ལ་ཁོང་ང་ས་ནེ་ཡོད་པ་སང་ན། ཏེ་ནེ་ཨི་དགེ་སློང་པོ་ཁེ་ན་ད་ཡང་ཌོག་ཊར་ནང་ཏེ་ཟུག་གི་ཀ་མ་ན་མི་ཆ་ང་ག་རུའང་། ད་ང་རྒྱན་ཏེ་ནེ་རྒྱན་ནི་ཀ་ཁེ་ན་ང་ཨི་སྔགས་ལྟ་བ་ཆེན་ང་རྒྱན་ནི་ཀ་མ་དད་པ་རག་ཨི་སྔགས་པོ་ང་རྒྱལ་ལུགས་ས་མེ་རག་ཟེར་རེ། ཁོང་རང་རང་རྒྱལ་ས་ལེ། ཏེ་ནེ་རྒྱན་ནི་ཀ་ཕེབས་ཀྱག་ཨི་གྲུབ་ཐོབ་པོ་ཞུ་ན་ཨི་བླ་མ་སྐྱེས་བུ་དམ་པ་ཀ་སྐྱོད་ཀྱག། ཏེ་ནེ་ཁོང་ཁེ་ན་བདེན་པའི་སི་ཊེཇ་བཞི་ཀེན་སར་རི་ཀ་ན་པད་ཞག་མ་14་ནང་ཁེ་ན་སྔགས་སལ་ལེ་སྔགས་ཆུ་སལ་ལེ། ཏེ་ནེ་འདི་ཀ་སྔགས་ཆུ་སལ་ལ་མཛད་དེ་སྙིང་གའི་ཀ། ཏེ་ནེ་ཁོང་བྱིན་རླབས་སི་ཁེ་ན་ཨི་དགེ་སློང་པོ་ཁེ་ན་པད་ཕྲང་སོང་ངེ་ན་ནི། ཏེ་ཙ་ན་དགེ་སློང་བ་དགུང་ལོ་13་14་མེ་ནེ་མེད་ཀྱག། ཨི་ཟུར་མོ་འོང་ཙ་ན། དག་ས་དགེ་སློང་བ་43་ཅིག་སྐྱོད་ད་ཞ་ཡན་སྐྱོད་ཅི་སྟོང་ཅིག་སྐྱོད་ལེ་འགྲོ། སྐྱོད་པ་སང་ན་ཏེ་ཕི་ཡ་ང་ཞུས་སེན། ང་ཏང་མདང་དེ་རིང་ཚ་བོ་ཚ་མོ་ཚང་མ་ནོ་ནོ་ནོ་མོ་ཚང་མ། ང་ཏང་ཁེ་ན་མ་མང་པོ་ཤེས་ཤེས་མ་མང་པོ་སལ་ཤེས་མ་མང་པོ་རུག་ཤེས། ཏེ་ནེ་ང་ཏང་ཁེ་ན་ཤེས་དགོས་མཐའ་ཚག་པ་སླེབས་ཅེས་སི། ང་ཏང་འཁོར་བའི་ནང་ཨིན་ཁན་ནང་ཏེ་ནང་མགོ་ནག་པ་ཨིན་ཁན་ནང་ང་ཏང་ཀི་ཏབ་ཅི་ཡང་སིལ་དགོས་ཚེ་པི་ཅི་ཡང་མཛད་དགོས་ནོ་ཀ་རི་ཡང་བཙལ་དགོས། ང་ཏང་ནང་ཁང་པའི་ལས་ཤིག་ཡང་ཅོ་དགོས་བག་སྟོན་ཅི་ཡང་མཛད་དགོས་ཕྲུ་གུ་ཡང་སྲལ་དགོས། ང་ཏང་ཏེ་མ་ན་ན་སྔགས་ནང་ཏེ་ཚང་མ་ཅི་ནོག་ག་ན་འབྱུང་ཀྱག་ཏེ་ཅི་དོན་དག་འདུག། མཐའ་ཚག་པ་མ་ན་ཆ་ཁྱེན་ཆ་སི་ང་ཏང་ང་ཏི་ན་ཁེ་ན་ཏེ་སྤོས་པའང་མེད་ད་ནོག། ཏེ་ཏུས་པའང་མེད་ད་ནོག། ཏེ་ཁྱུད་པའང་མེད་ནོག། དོ་གའང་མེད་ད་ནོག། ཨིན་ནའང་ཏེ་ནེ་ཨི་སྔགས་གུན་ནི་ཀ་ཁེ་ན་བདེན་པའི་བླ་མ་སྐྱེས་བུ་དམ་པ་གུན་ནི་ཏུས་ཡུན་རིང་ན་ཕར་ལ་ཁེ་ན་ཨི་སྔགས་གུན་ལ་ཁེ་ན་བྱིན་གྱིས་བརླབས་སེ་ང་ཏང་ས་ལེ་ང་ཏང་དོན་ན་ཏེ་ཀ་ན་ང་ཏང་འགྲོ་དོན་འགྲུབ་ཅེས། ཏེ་ནེ་ང་ཏང་རྐྱེན་ངན་བར་ཆད་སེལ་ཅེས། དམག་མུག་སེལ་ཅེས། མུ་གེ་སེལ་ཅེས། ནད་ད་ཐར་ཅེས། སེམས་ལ་སྡུག་བསྔལ་ཡོད་ན་སྡུག་བསྔལ་ཞི་ཅེས། རང་གི་སེམས་སི་ནང་ཁུ་བ་བྱང་ཆུབ་ཀྱི་སེམས་ཆགས་ཅེས། ཡང་རང་གི་དད་པའི་ནང་ཁེ་ན་ང་ཏི་སེམས་སི་ནང་ཁེ་ན་ཤེས་རབ་འཕེལ་ཅེས་ནང་ཏེ་ཙོགས་སི་ནུས་པ་ཡོད་ཁན་ནི་ཁེ་ན་ཕར་མོ་ལ་ཨིན་ནོག་ལེ། ང་ཏང་ཁེ་ན་སལ་ཕུ་རིག་ཨེ་སིཌ། ཏེ་བོ་ལ་H2SO4་འདི་ཡ་ནོག་པ། H2SO4། H2SO4 ཟེར་ན་ང་ཏང་སལ་ཕུ་རིག་ཨེ་སིཌ་ཟེར་ཧ་གོ་ཆ་ནོག། ཏེ་ན་ཙོགས་ལ་ཨི་སྔགས་གུན་ནི་ན་མ་དོན་དག་མང་པོ་ནང་བྱིན་རླབས་མང་པོ་ནང་མ་ན་མ་ན་ཁོ་རང་ཏེ་ནེ་བླ་མ་སངས་རྒྱས་བྱང་སེམས་ནང་ཏེ་ནེ་བྱང་ཆུབ་སེམས་དཔའ་ནང་ཏེ་ནེ་དགྲ་བཅོམ་པ་ནང་ཏེ་ཚང་མའི་ཐུགས་ལ་འཁྲུངས་ཁན་ནི་ཁེ་ན་མ་བྱིན་རླབས་སྣ་ཚོགས་ཤིག་ དག་ས་ང་ཏང་ཝ་ཊར་ལ་H2O ཟེར་ར་ཙོགས་ལ་སལ་ཕུ་རིག་ཨེ་སིཌ་ལ་H2SO4 ཟེར་ར་ཙོགས་ལ་ཆུང་ངུན་ཅིག་སྡུམ་ཁྱོངས་སེ་ང་ཏང་ཁེ་ནང་ཏོ་ན་ཉན་ཆ་ཞིག་ཏུས་ན་ཏུས་སི་ཀ་ཏོ་ན་ཉན་ཆ་ཞིག་མང་པོ་ཏོ་ན་ཉན་ཆ་ཞིག་ཐབས་བདེ་མོ་མཛད་དེ་ཁེ་ནང་ཨི་སྔགས་ཚང་མ་མཛད་དེ་ཨིན་ཏེ་འདུག་བསམ་མ་ན་ངས། དེ་ན་ཙོགས་བྱིན་རླབས་བསམ་གྱིས་མི་ཁྱབ་པ་ཡོད་ནོག། དགོས་ཤ་ཟེར་ནོག་ང་ཏང་ཅི་དགོས་ཤ་ནོག་ཟེར་ན་དད་པ་ནང་མོས་གུས། དད་པ་ནང་མོས་གུས་ཡོད་ན་དེ་ནི་བདེན་པའི་དག་ས་གང་ཞུ་མཁན་ཙོགས་ལ་ཨི་དགེ་སློང་པོ། དེ་ནས་ཁོང་ཁེ་ནང་ཀེན་སར་སི་ཊེཇ་བཞི་པའི་ཀ་ན་ཁེ་ནང་ཐར་རེ་དེ་རིང་ལོ་དུས་ཚོད་མ་ན་ཅང་ཁོ་རང་མེད་ད་བཞུགས་སེ་ནོག། སྔན་མའི་དུས་ལ་ཨིན་ན་ཉེ་རང་ང་ཏང་ཅི་ཨ་ཟུག་ཞིག་སྐྱོད་ནང་ལྷུ་མི་འདུག་ཨ། ཉི་མ་དང་བླ་མ་དང་ཕ་མ་གསུམ་གྱི་ནི་སྐུ་ལུས་དྲིན་པོ་ནི་ཅི་ལ་བསྐྱང་བྱ། ད་སྔན་མའི་དུས་ལ་ཉི་མ་བླ་མ་ནང་དེ་ནས་ཕ་མ་གུན་ལ་ཁེ་ནང་མ་ང་ཏང་སྐུ་དྲིན་ཅན་ཐེ་སེ་ནོག། དག་སང་ཐེ་སེ་ནོག་པ། དག་ས་ང་ཏང་ཙ་པིག་ཨེ་ལོ་ཅན་སྐྱོད་དེ་ནོག། ད་ཉི་མ་ད་ཁོ་སྐུ་དྲིན་ཨིན་ན་མེད་མ་ན་ང་ཏང་བརྗེད་སོང་སེ་ཨིན་ཏེ་འདུག་པ། དེ་བ་སང་བླ་མའང་སྐུ་དྲིན་མི་དྲན་ཅས་ནང་དེ་ནས་ཕ་མའང་སྐུ་དྲིན་མི་དྲན་ཅས་སི་དུས་ཤིག་ཐ་མ་རི་ག་སླེབས་སེ་ཨིན་ཏེ་འདུག་པ་ལེ། ཡོད་པ་སྔན་མའི་དུས་ལ་ཁེ་ན་མི་ག་ཁེ་ན་ཅི་ཆ་ནང་ཟུར་མོ་ཡོང་ནང་ཅི་ཨ་ཟུག་ཞིག་ཆ་ནང་ས་སང་སྔན་ལ་ཁེ་ན་ང་ཏང་གཤམ་ན་དཀོན་མཆོག་གསུམ་མ་སྨོན་ལམ་བཏབ་ཅས། དེ་སྟིང་ན་དེ་ནས་བླ་མའི་ཀ་སྐྱོད་དེ་དེ་ནས་མོ་ཞུ་ནང་ད་དཔེ་ཆ་ཞིག་ཆགས་ས་ཅི་ཨ་ཟུག་ཞིག་འདུག་ཐབས་ཤིག་འདུག་ཞུས་སེ་བླ་མ་མཇལ་ལ་ཆ་ཅས། བླ་མའི་ཀ་ན་བྱིན་རླབས་ཞུ་ཅས། བླ་མའི་ཀ་ན་བཀའ་བསྒོ་མཛད་ཅས། བླ་མའི་ཀ་ན་སྔགས་སྟོན་ན་མཛད་ཅས། སྔགས་ཆུ་ཁྱོང་ཅས། ཁྲུས་ནེ་ན་མཛད་ཅས། དེ་ཙོགས་སི་ཚིར་ཀ་ཡོད་ནོག་སྔན་མའི་དུས་ལ་ལེ། དད་པ་ནང་མོས་གུས་ཟེར་ནོག་མ་ཤེས་ཅན་མ་ན། དེ་ནས་བླ་མ་ཁེ་ནང་ད་ཁྱེད་རང་ཁེ་ནང་ཨམ་ཆི་བསྟེན། ཤར་ཕྱོགས་སི་ཨམ་ཆི་བསྟེན་ན་རྒྱལ་ལོག། ལྷོ་ཕྱོགས་སི་ཨམ་ཆི་བསྟེན་ན་རྒྱལ་ལོག། ནུབ་ཕྱོགས་སི་ཨམ་ཆི་བསྟེན་ན་རྒྱལ་ལོག། ཡ་ཁེ་ནང་ཝན་ལ་ཆུ་ཚན་ལ་ཆ་ན་རྒྱལ་ལོག། སྤུ་ག་ཆུ་ཚན་ལ་ཆ་ན་རྒྱལ་ལོག། ཆུ་མ་ཐང་ཆུ་ཚན་ལ་ཆ་ན་རྒྱལ་ལོག་མོལ་ལེ། བླ་མ་ཁེ་ནང་དཔེ་ཆ་གཟིགས་སེ་ག་གསུང་བ་ཅིག་དེ་ནས་ལྟོས་ལ་ཁེ་ན་དད་པ་ནང་མོས་གུས་མ་ཧྲན་ཏེ་ཏིང་སྒྲུབ་བཅུག་ཨ་ནོག་པ་ལེ། དེ་ནས་ཨམ་ཆི་བསྟེན་ན་མཛད་ནོག་ད། བླ་མ་ནང་ཨམ་ཆི། དེ་ནས་ཨམ་ཆི་སྲོག་གི་ཐུར་མ་ཞུས་སེ་ཨམ་ཆི་གང་ཁེ་ན་ང་ཏང་ཆ་ཟ་ན་ཁོ་རང་ཨམ་ཆི་ཁེ་ན་སངས་རྒྱས་སྨན་བླའི་ངོ་ཟིན་བསམ་སེ་དད་པ་ནང་དམ་ཚིག་ནང་མཉམ་པོ་ཨམ་ཆི་ག་སྐྱོད་ད་ནོག། དེ་རེ་ཨམ་ཆི་སལ་ཁན་ནི་སྨན་པོ་ཁེ་ན་དེ་རེ་སངས་རྒྱས་སྨན་བླ་སལ་ཁན་ནི་སྨན་ཨིན་བསམ་སེ། དེ་ནས་ང་ཏང་ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས་ཚད་ཙམ་ཐོས་པ་ངན་པའི་སྡུག་བསྔལ་སེལ། དུག་གསུམ་ནད་སེལ་སངས་རྒྱས་སྨན་གྱི་བླ། བཻ་ཌཱུརྱ་ཡི་འོད་ལ་ཕྱག་འཚལ་ལོ་ཞུས་སེ། སངས་རྒྱས་སྨན་བླའི་མཚན་བརྗོད་དེ། དེ་ནས་ཨོཾ་བེ་ག་ཛ་བེ་ག་ཛ་མ་ཧཱ་བེ་ག་ཛ་རཱ་ཛ་ས་མུ་ག་ཏེ་སྭཱ་ཧཱ་ཟེར་ཏེ། དེ་ནས་མ་དད་པ་ནང་མཉམ་པོ་དེ་ནས་སྔ་ཏོག་ག་ཆུ་སྐོལ་ཁ་སྟོང་ང་ལྟད་མོ་ཅོས་སེ་དོན་སྤ། དེ་ནས་དེ་ཀ་ནང་ཙ་པིག་ཡང་ཐལ་ཐུང་ལུས་ན། དེ་ནས་བླ་མའི་བཀའ་ནང་བཞིན་ཡང་། དེ་ནས་ད་དབོན་པོའི་གང་སྟོ་ནང་ཙ་པིག་རྒྱག་ཤིང་འབྲས་གནོད་པ་ཡ་མ་ན་ཅི་གཏོང་ཡོད་ན། དེ་དབོན་པོའང་རྩིས་ཤིག་སྐོར་བཅུག་ནང་ཅང་ཨ་ཟུག་མེད་ནོག་དོས་པ། དེ་ནས་དབོན་པོའི་ཀ་སོང་། དེ་ནས་དབོན་པོ་སྐྱོད། དབོན་པོས་དེ་ནས་རྒྱ་ཇི་ཕ་ང་ཟ་ད་ནོག། རྡོ་ཟ་ད་ནོག། ཕྲུ་གུ་ཤི་ན་ཆུང་ཤི་ན་ན་ཟ་ད་ནོག། ཏུ་རོ་ཤི་ན་ཏུ་ཤི་ན་ན་ཟ་ད་ནོག། དེ་ཙོགས་ཀ་སྐུ་ནི་མ་མང་པོ་ཟ་ནོག། ད་དེ་ན་སང་ཁེ་ཀ་ཁེ་ན་སྔ་མའི་མི་ངུན་ཁེ་ན་དེ་དད་པ་རང་མོས་གུས་ནང་དེ་སང་ཁེ་ཀ་པ་འདུག་སེ་ནོག་ལེ། དེ་རིང་ང་ཏང་ཁེ་ན་དང་པོ་ད་དེ་ཚང་མའི་སྐོར་ལ་རྒྱུས་ཚང་མེད། རྒྱུས་མང་ཉུང་ཡོད་ན་ཁེ་ན་དེའོ་ཁེ་ན་ཡོད། ཤེས་ཤེས་ཡོན་ཏན་རིག་པ་སང་མང་ཁྱ་ཁེ་ན་ང་ཤེས་སེ་ཙམ་སེ་དེ་ང་རྒྱལ་ལི་ན་སོང་སྟངས་ཅན་ན། དེ་ནས་མ་མང་པོའི་ནི། དེ་ནས་ང་རྒྱལ་ལའང་མེད་ཀྱང་ཚུལ་གྱི་ཐལ་ཤོར་ཡིན་ནང་ཅང་མེད་ཀ་ནི་ནོག། དེ་ཚང་མ་དོན་དག་མེད་ཀ་ནི་ནོག། ཊའིམ་ཝེསྚ་ཡིན་ནོག། པེ་ནེ་གོ་སྟངས་ཡིན་ནོག། ཕ་ལན་ཡིན་ནོག། ཉོག་སྟངས་ཡིན་ནོག། རྒྱུས་མ་ན་མེད། དེ་རེ་དེ་ཙོགས་སི་དུས་ཤིག་ཡང་སླེབས་སེ་ཨིན་ཐིག་འདུག་ཨ་ལེ། འོ་དེ་ཙོགས་སི་མ་མོལ་དགོས་ཤ་ཨིན་ཐིག་མི་འདུག། ང་ཏང་ཧ་མ་གོ་བ་མ་ནང་མོལ་དགོས་ཤ་ཨིན་ཐིག་མི་འདུག། འི་ཚང་མ་ཁེ་ན་དད་པ་ནང་མོས་གུས་ནང་མཉམ་པོ་དེ་རིང་ཡང་ང་ཏང་ཁེ་ན་ཡེ་ནས་ཡིད་ལ་བཞག་སེ་སེམས་ལ་དྲན་ནས་དད་པ་ནང་མོས་གུས་ནང་མཉམ་པོ་འི་ཚང་མ་བཀོལ་ན། དེ་ནས་ང་ཏང་ཁེ་ན་འགྲོ་དོན་འགྲུབ་ཅེས། དེ་ནས་ང་ཏང་བདེ་བ་ཐོབ་ཅེས། ཞི་བདེ་ཡོང་ཅེས། སེམས་སྐྱིད་པོ་ལུས་ཅེས། ལུས་ཁེ་ན་ནད་མེད་ལུས་ཅེས། ཚེ་རིང་ནད་མེད་བཞུགས་ཅེས། དེ་ནས་བཀྲ་ཤིས་ཤར་རྒྱུད་ལགས་ཤར་དགའ་བའི་རྟེན་འབྲེལ་ཤར་ཅེས། སྐྱིད་པའི་ཉི་མ་ཤར་ཅེས་སི། དེ་ན་འི་ཚང་མའི་ནང་དོན་དག་ཡོད་དེ་ཨིན་ཐིག་འདུག་བསམ་ང་ཞུ་ཅེས་སི་དོན་དག་པོ་ཨིན། མ་རིང་མེག་སྐྱོད་ཅེས་རག་ཨིན་ནེ་ཀ་བོར་ཨིན། འི་སྟིང་མ་དེ་ནས་སྙན་ཐུང་པོ་དེ་ནས་ངེད་ཅག་ཚང་མ་ང་དེ་དགེ་སློང་པོ་ནང་མཇལ་བཅུག་ཨིན། དགེ་སློང་ཁོ་རང་ང་ཅི་ངེད་ཅག་ན་མདུན་ལ་ཕུལ་ཨིན། སྙན་ཐུང་། ཁོང་ཁེ་ན་ག་ཟུག་བ་ཁེ་ན་རྒན་ཉི་མའི་ཀ་ ཕེབས་སེ་ཁོང་ང་དད་པ་ན་མོས་གུས་ཅོས་སེ་རྒྱང་ཉི་མ་ཁེ་ན་སྔགས་བཏབ་པ་མཛད་དེ་སྔགས་བཟླས་སེ་ཁེ་ན་ཀེན་སར་ཁེ་ན་མ་ཐུ་ཤོག་སི་ཊེཇ་བཞི་པ་ཀེན་སར་རི་ཀ་ན་ཁེ་ན་ཁོང་ཁེ་ན་ཐར། ཕོ་བའི་ཀེན་སར། དེའོ་ང་རྟིང་མ་ཁེ་ན་ཐུང་མོ་ཡིན་ཁེ་ན་ཁོ་རེ་མཇལ་ཡིན། དེ་ཚགས་པ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ཡང་སྐྱར་ཞུ་ཡིན། གཟིགས་ས་མཛད་ཅིག་དད་པ་ནང་མཉམ་པོ་མོས་གུས་ནང་མཉམ་པོ་ཤེར་མཛད་ཅིག་དེ་ནས་བདེ་མོ་ས་ན་མཛད་ན་ཨི་ཅེ་ནལ་བོ་ལ་སབ་སི་ཀ་རའིབ་མཛད། ཚང་མ་ལ་ཐུགས་རྗེ་ཆེ་ཇུ་ལེ།